ክርን ሰእዮብ። ሰላም ዐለይኩም። ሓይሳም መተንስየት ክርን ሰእዮብ፣ ዮም 30 ዲሰምበር ሰነት 2022 ጅምዐት ቱ። እግል ዮም ለዳለ አክባር እግል እቅረብ እግልኩም። ክሰልፈት አክባር። ዲብላ ምን ካርጅ ለመጽኦ መዋጥኒን እት መጣር አስመረ ሐዳስ ዛህረት ትትርኤ ህሌት። እት አቅሊም ሽማል በሐር አልአሕመር 5.5 ለቅያሰ ህዘት አርድ ገብአት። ለአቤረስ አክባር ሰመ ጸንሐኩም፣ ተፋሲሉ ልተላሌ እግልኩም። ምን ካርጅ እስክ ኤረትርያ ለልአቱ መዋጥኒን እት መጣር አስመረ መዳየገት ሳድፎም ክም ህሌት፣ ኤማራት ኤሪሳት ምን ዳክል ወጠን ሐበረው። እብ ፍንቲት ውራቅ 2 ምን ምእት አስልየት ለኢጸንሐት ምስሎም አው ለ2 ምን ምእት ታመት ለኢደፍዐው፣ ምን መጣር አስመረ ገልዎም ክም ህለው ለረከብነ ሐብሬ ተአፍህም። እበ ሐሽም ለፈግረ ሐዲስ ቀራራት ሸዐብ እንዴ ኢደልዩ፣ ለምን ካርጅ ለመጽኦ ሙሳፊሪን እተ ኢሐስበዉ መሻክል ከርዎም ክም ህለው፣ እግል ተስፍያት ወተሕቂቃት እንዴ ቤለዎም፣ አስክ ለኢተአመረ አማክን ነስኦም ክም ህለው ተአመረ። እተ ሐልፈት ሳምን ክመ ሸርሐናሁ፣ እግል ተጃረት ልግበእ ወብዕድ መሳእል እጅትማዕየት ምን አቶብያ እስክ ኤረትርያ ለለአትቃብሎ ኤረትርዪን፣ እት መጣር አስመረ ድቁጣት ሳድፎም ክም ሀላ ዔማታት ምን ዳክል ኤረትርያ ሐበረው ብህላም ክም ዐልነ ለልትፈቀድ ቱ። እት ተጃረት ወእስትስማር ለሀላ አብካት እግል ልታይኖ፣ ዲብ አቶብያ ልጁእ ጣልባም ለህለው አዳሞም እግል ልርአው፣ ወምን ድወል ገርብ እግል ህዳይ ለመጽኦ ውላዶም እንዴ አትሀደው ለለአትቃብሎ ዋልዴን ወምን ክድመት ለሳርሐው ሸባባት፣ ከረ ምን ረከብኩም ወአያ በጽሐኩም እንዴ ትበህለው፣ እት መጣር አስመረ ተሕቂቃት ገብእ እቶም ክም ሀላ ለትረከበ ከበር ሕቡር ዐለ። ሐቆ እትፋቅየት ሰላም፣ ሕኩመት ፍደራልየት ወጀብሀት ተሕሪር ትግራይ፣ ዲብ ኢትዮጵያ ለዐለ ተእሲር እንዴ ነቅስ ክም ጌሰ ወምስል ርኢስ ውዘራእ ኢትዮጵያ አብይ አሕመድ ለዐለት እሉ ዕላቀት እንዴ ተሐውን ለጌሰት ሐሽም ሻዕብየት፣ ምን ኤረትርያ እስክ ኢትዮጵያ ወምን ኢትዮጵያ እስክ ኤረትርያ ለገብእ ሰፈርያት እብ ዕንሸክ እንዴ ገንሐዩ፣ ሙሳፍሪን ለአትዕብ ክም ሀላ ቱ ለልትሀደግ። እት ዮም 26 ዲሰምበር ሐቆ እዝህር እት አቅሊም ሽማል በሐር አልአሕመር 5.5 ለቅያሰ ሀዘት አርድ ክምሰል ሰምዐት ተአመረ። እለ ሱድፍት ልሌት ሀዘት አርድ ምን አስመረ ሐድ 150 ኪሎ ሜትር እተ ለሬመ ባካት ክምሰል ጀሬት ወዲብ 10 ኪሎ ሜትር ቁሪና ክምሰል ሳደፈት ወዲብ ምግብ ኤረትርያ ወሽማል ኢትዮጵያመ ክምሰል ሰምዐት ልትሀደግ ሀለ። እብ ሰበት እላ ለትረኤት ሀዘት አርድ እት ረአስ አዳም ወሙምተለካት ለጀሬት መደረት ምንመ ይህሌት፣ ሐሽም ሸዕብየት ላኪን እስክ እላ ለገበት ትግበእ ሐብሬ ሃይብ እባ ይሀላ። ሓይሳም መተንሴት ክርን ሰእዮብ እግል ዮም ለዳለ አክባር ዲብላ ታምም ሀላ። አከጁ ለፈግረ ገለ ሸዕብየት። አምኣት አላፍ ፍዘ ለገበው እተ ኤረትርያ፣ ደውለት እብ ዲሞቅራጥየት ወዐዳለት ለትትመራሕ ወእብ ደስቱር ለትትቀየድ ሕኩመት እግል ትትአሰስ ሸንሀቶም ወሰእየቶም እት እንተ፣ ጀላብን ለወጠን ቃልየት አርወሐቶም ቤዘ ወደው። እስትዕማር ምን ቅርዱ እግል ልትነቀል፣ ኩሉ ሕቁቅ ልእንሳን ለልትሐፈዝ እተ፣ እንዴ ለጅአት ዐለዮ ለዐላት መስከቡ እግል ለአቅብል፣ መሪር ንዳል እንደ ሓለፈ ሕርየት ለአምጽአ፣ ወምስል ጨባብ ወአከይ መንበሮት ቀበት ዐድ ነብር ለዐላ፣ እብ እስትዕማር ድምርት ለዐለት ወጠኑ እግል ልብነ ወለዐምር ሕልም ኩሉ ኤረትርየ ዐላ። እሊ ላኪን፣ አክል ለአርድ ጸብሐ ክምሰል እዛ ልትአካኑ ለኢጸኔሕ ገለድ ናይ ዮም ህግደፍ ወናይ በዲር ጀብሀት ሸዕብየት ባሕ ወአካን ብራቀ ገብአ። እብ ሜርሐት ወከዋድር ጀብሀት ሸዕብየት ቀደም ሕርየት፣ እግላ ምስል አባይ ልትሓረቦ ወደሞም ልክዑ ለዐለው ለትአተ ገለድ ሚ ቱ? ወዐደዱ እክል እሊቱ እንዴ ትበህላ ምን ግሉድ ለዩ? ለሚሳቅ ወጠኒ እንዴ ትበህላ ለትከተበ ወእዜ ፍዕል ልትርኤ ለሀለ ዶል ልትመጣወር ሸዕብየት፣ አክል አይ ኬነት ወገለጥ ክም ጠልመት ጸገት ወመክሐደ ለለትሐዝዩ ኢኮን። እት አስላፋት መጽአት ሕርየት፣ እት እጅትምዓት ወመቃበላት፣ እብ መንበ ጀብሀት ሸዕብየት እስያስ አፍወርቂ፣ እት ክድመቱ ለዐለው ውቁላም መስኡሊን ወእት ስጅን ልኩፋም ለህለው፣ ወእስክ አዜ እት ክድመቱ ፍሩራም ለህለው ልትህየብ ለዐለ ሸሬሕ፣ ኤረትርያ፣ እት ቀር አፍሪቅያ ሌጠ እንዴ ኢገብእ፣ እብ ደረጀት ዐለም እብ ተጠውር ወተቀድም ለትመጣወራ እግል ልትሐገል ቱ እንዴ ቤለው ለነሽረው ሕሰይ ሑድ ኢኮን። እተ መደት ለሀ መንበ ጀብሀት ሸዕብየት እስያስ አፍወርቂ፣ ምስል ወሳይል እዕላም መቃበላት ዶል ወዳ፣ ሸዐብ ኤረትርያ ከፌከ ምን ስልጠት ከረ ዶል ልብለኒ እግል እትከሬ ቱ። እት መስኡልየት እግል እንበር ቱ ለልብል እት ኤረትርያ አካን አለቡ። ኤረትርያ እት አካንከ እንደ ገብአው ለሸቁ አላፍ ዋልደት ተ እግል ልትበህል ቡ ልብል ዐለ። ለአማን ክምሰል መጸት ላኪን፣ አነ ስልጠት እብ ግዋል ለህቤኒ ተ አለቡ እንደ ቤላ፣ አማነት ማይት ወሕያይ እንደ ጠልመ ኤረትርያ እብ ኦስ ደርገጋያ። ክነኩም ዮም ደስቱር ሞታ እንዴ ኢልትበህል፣ ደውለት አምበል ደስቱር ለትትሐከም እግል ተህሌ እግልነ ኢኮን እንዴ ትበህላ፣ ዮም ለአለቡ ማል እንዴ ትከዓቱ ደስቱር ጠፍሐ ወዳላ። እግለ እት ካርጅ ለነብሮ ህዬ፣ ከዋድር ሸዕብየት ደስቱር ሀላ ወንሸቄ እቡ ህሌነ እንዴ ልቡሎም፣ ኖሱ ለመንባለ ሐሽም እስያስ አፈወርቂ፣ ኸበር ጋዲ ናዩ አሰአላም። ድሞቅራጥየት ወደስቱር ለለሐዜ፣ ዐስተር አባቂል ሸውጥ እንሰር እት አርድ ምስና ኢልሕዘዮም እንዴ ቤላ፣ ለብዲር ሸዐብ ከፌከ ክም ቤሌኒ እግል እትከሬ ቱ ልብል እንዴ ዐላ፣ ንሳሉ እንዴ በደላ፣ እንትኻባት ምዶል እግል ቲደው ቱ ዶል ትበህላ፣ ናይም እንትኻባት እንዴ ቤላ፣ ሰኣል እብ ሰኣል ክም በደለዩ፣ ወአስክ ሕምሰ ሰነት ወዝያዱ እግል ልሕከም ክም ቀድር እንዴ ኢከጅል ተሃጋም። ለክም ከረ ሲንጋፖር ወብዕድ እብ ታይገር ካውንተሪስ ወስፈ ለዐለ ተጠውር ኤረትርያ፣ እት እቅትሳድ፣ ሰላም፣ መስኩበት፣ ፍትሕ ወዲሙቅራጥየት ምርኤከ ረእሱ እንዴ ገብአ፣ ዮም ኤረትርያ እት ኪደት ሕቁቅ ልእንሳን ምነ ለትኬለመየ ድወል ጋብአት ህሌት። እለ አከይ አፍዓል ጀብህት ሸዕብየት ህዬ፣ ዲብ እለን ለሐልፈየ 30 ሰነት እግል ኩሉ ዋድሕ እንዴ ገብአ፣ ሸዋሂድ ለሐዜ ይሀላም። ሐቆ አብጠሮት ሐርብ ምስል አቶብያ ወእትፋቅየት አልጀሪስ ወአስክላ እሰነት 2018 ምስል ርኢስ ውዘራእ አቶብያ አቢ አሕመድ ለትፈረመት እትፋቅየት ሰላም ለትበህለት፣ እት አጥፍሖት መናበረት ሸዐብ፣ እሳርሖት አንፋር ክድመት ወጠን ወሙናድሊን፣ እት ወሰኮት ማህየት ዑማል ሕኩመት ወክሱሰን እት መረቤት አጅያል ላቶም ሙደርሲን፣ ወበዐቢሁ ለሞተት በህለ ደስቱር አርወሐት እንዴ አቅበለት እቱ፣ እት ፍዕል እግል ልተርጀምቱ ለትበህላ ወለትአተ ገለድ ባሕ ወአካን ብራቀ ወምሬከ ሳከ ገብአ። እሊ ሌጠ እንዴ ኢገብእ፣ ለፍንጌ እስያስ አፈወርቂ ወአብይ አሕመድ ለገብአት እትፋቅየት ሰላም ለትበህለት፣ ወፍንጌ ክልኢቶም ለገብአ ተባድል ዝያራት እት ደንጎበ ሐርብ አቶብየ፣ አቶብየ ዋልዳ። ወዴሽ ኤረትርያ ዲብ እለ ሐርብ አቶብያ ክም ሻረከ፣ እስባታት ክም ሀላ ኩሉ ለለአምረ ሐቂቀት ተ። እግለ እት ሐርብ አቶብያ ለሞተው ዐሳክር ኤረትርያ፣ እግል ሸዐብ ኤረትርያ ዓመተን፣ ወፍንቲት እግል ዓኢላቶም ውከፎ እግል ለአስኡሎም ቱ ሐካኪቶ ጋበት ህሌት። አክለ ሰነት ሐዳስ መጸት፣ መናሰባት ዐባዪ ናይ ወጠን ክም አምዕል ሕርየት፣ ብሸራት ሐዳስ እግል ልስመዕ ሸዐብ እዘኑ እንዴ ቃፍር፣ አስክ እለ ለረአየ ሰኔት ሰበት ይህሌት፣ ብዕደት ገበይ እግል ልሕሬ ላዝም እግል ልትቀሰብ ቱ። አዳም ሐቴ ዶል አው ክልኤ ወሰለስ ዶል እግል ትቅሸሹ ትቀድር። ዲመ ላኪን እብ ቅሽሽ ወሐሰት እግል ትንበር ምስሉ ምስተሒል ቱ። ከገሌ ጀብሀት ሸዕብየት ወመንበሀ እስያስ አፈወርቂ፣ ቁባር ወሀራሪት ሰቦት ክምቱ፣ ሸዐብ ኤረትርያ ሰኒ ወአማን ዳሊሁ ቱ። ሐሳብ መተንስየትና አከጁ ለፈግረ ገሌ ጀብሀት ሸዕብየት እት ሐንቴ ለትብል ርእስ ለዳሌ ዘአሰአዮብ ጠለሰመ ጸንሐኩም ወዲብለ ታመት ህሌት። አጋሪ ኢልትነስኤ መጃሉ። አቢ አና ፌራ ዕቄ ሰማያት ገቦም ለዐባይ ስሜተ። ፈቀያሲ ማጭጣት ፈራስ ተኬት እንደሬ ወተላሚ ንሕራር ዓሽ ጀማሉ ብልሕሙም ሳሬ ሰሊተ ባንከው ገሓያ ቦሮት ቢርኡ ግዋሬ አርድ ዓጋሙ ዐይኒ ከፍለና ካልስ በሌ። አንቱ እንዴ ንትአከብ ቅብላት አስሕት ንትገሴ፣ እት ንሰሐቅ ወንዳግም አርድ እሉ ነማሴ፣ ካቢቦ ሰልባቲ ቅርታት መካከይቶ፣ ክምሖ ለይቲ ንተል ከርሸባሕ ወሐካኪቶ። ከኒሰት አምነ ተምቤ መስነዐት ወጎሮ ምሳር፣ ደብር ሐሊብ ሼክ ስዒድ ወጋድመ ሼክ ዐማር፣ አክብር ጥልያን ከሺል አብሰትዮኒ ምዔማን፣ እትቀደሙ ንትአኸር ግንዳሕና ቀብለኪ አዜማ። ከበር ማያት ከሞም ለዐባይ ዓቢ አና ኼራ ወዐጂታ። ወማያት ከሞም ለዐባይ። ኬረን ሰእዮብ። السلام عليكم ورحمة الله وبركاته. مرحبا بكم ሐይሳም መተንስየትነ። ምስል ኡስታዝ ዐብደርሕማን አሰይድ እንወድየ ለህሌነ ሙቃበለት፣ ካልኣይ ክፋል እግል ነአተላሌ ተ። تفضل، مرحبا بك أستاذ عبد الرحمن. أهلا وسهلا. طبعا، استبديام لعنا برنامج عن الظلم والظالم ዲቡ እት ልሰዕ መዝሉም ማጽአሙ ይህሌናኒ፣ ወመንቱ ከማን እግል ነሐድዳ፣ እንሻአላህ እግል ነሐድዳ ቱ። ፈጠብዐን ለዝሉም ለዲብ ኤሪትርያ ምስል እስያስ ለህለ ሓልየን ወሊድ ለሕዘ ይዐላኒ ፈትረት ቡ፣ ምን ስቲናት ለአስተብዳቱ ወአስክ አዜ ወባሁ እስያስ ህዬ እነሃያ ብጠሪቀት አብሸዕ ወአትቀን ወለትራቀቀት ገበይ እበ ማርሱ ህለ። ጠይብ፣ አልአን ሕነ እስኪ ዲብ ወቅት ናይ እስያስ ንምጸእ። ዲብ ወቅት ናይ እስያስ መጽአነ ምን ገብእ ዲብ መዝሉም እግል ንምጸእ ቱ። እስያስ አው ጀብሀት ሸዕብየት አወል ማ አቴት፣ ዐመልየት ናይ ተከሉስ አስተብዴት። ምን ሙጅተማዕ መዓየን ዲቡ አስተብዴት፣ ያኒ ሙጅተማዕ፣ ያኒ እክትጣፍ አስተብዴት። ናይ መሻይኽ፣ ዑለማእ፣ ርጃል ዲን ዓመተን እስኪ ኒበሎም፣ ላኪን አክተር ሐይ ዲብ ሙስሊሚን ተ ለተርኪዝ ለዐለ። ወምኑ ህዬ እስትምራር ተውሴዕ ወዴት ኩሉ አልማም እግል ሸዐብ ኤሪትርያ እለ ወዴት። ፊ ለሕዘ ዲ ንሕነ እምብል ዳኢመን፣ ኑሸጣእ ከኑሸጣእ ሕነ እምብል፣ ሙስሊሚን፣ እስያስ እግል ሙስሊሚን ቱ ለዘልመ፣ ሙስሊሚን ቱ ለመዝሉም። እብለ ካን ጃንብ ኦሮ ህለ ምነ መሲሕይን፣ ለእ እግልናቱ ለዘልመ፣ ሕነ ዲብ በሐር ሕናቱ ለበዴነ፣ ሕናቱ ዲብ ሰሐራ ሞትነ፣ ሕናቱ ለክነ ወዴነ አቅሽሽቲነ፣ ሕናቱ ወለዮም መሻይኽነ። ጠይብ፣ መን ቱ ለመዝሉም፣ ኡስታዝ ዐብደርሕማን? ለመዝሉም ጠብዓን ሸዐብ ናይ ኤሪትርያ ሙስሊሚኑ ወመሲሕይኑ ቱ። ካልአይት፣ ስጅን ናይ ጀብሀት ሸዕብየት፣ እግል መሻይክ ልግበእ ወእግል ዐባዪ ናይለ ዐድ ወዙዐማእ ናይ ቀባይሎም ወዙዐማእ ናይላ ሙጅተማዕ ሐዲስ ኢኮኒኒ። ያኒ ዲብ ሳሕል እንደ ህለው አዜ መሰለን፣ እተ ሲያሰት ተ ለእስትራተጅየት ሚ ተ ምን ትብል፣ እግል ሐተ ሙጅተማዕ እግል ትሰይጥር ዲቡ ምን ተሐዜ፣ እግል ኩሉ እግል ተአስሩ ወእግል ተአቅትሉ ኢትቀድርኒ። ላኪን ሚ ትወዴ፣ ለዕንታት ናዩ ቱ ለተአፈግር። ዕንታት ናዩ መን ቱ? ለዐውር ዕንታት። ሙሰቀፍ፣ ለዘዒም ወለአዳም ለህግያሁ ለሰምዕ መን ቱ ልትበህል። እሊ እንደ ደርሰው፣ እግሉ ሐው አብዴከ ከላስ ለሙጅተማዕ ለዐውር መዕነት። ለአኑ ልትሃገግሎ አለቡኒ፣ ወላ ወضዕ እንደ ፈህመየኒ እሊ ከጣ ቱ እሊ ሰሕ ቱ ለልብል ግሎ አለቡኒ። ከእግል ትሰይጥር ዲቡ ትቀድር ግላ ሙጅተማዕ መዕነት። ፈእሊ ሙማረሳት እሊ ምን ሰብዒናት ጀብሀት ሸዕብየት ማርሱ ዐለት። ሕና ንዘከር ሳሕል ወናቅፈ ዶል ጸብጠው፣ አወል አዳም ግሎ ለአዕተቀለው እለ አሀኑሆም ለመሻይክ ናይ ናቅፈ ወናይ ሳሕል ወለዐባይ ናይ ሳሕል እግሎም ቱ። አወለን ኢሃናት ወደው እግሎም፣ ሳጀነው ለልሳጀን ወለትቀተል ቃተለው፣ ወሐቆሀ ሰይጠረው እግለ ሙጅተማዕ ማዕነቱ ክም ሐዘው እግል ሊደው ያኒ፣ ድድለ ቅየሙ ከማን እግል ልሽቀው። እለ ሲያሰት እለ አስተመረት ያኒ። ሐር ጠብዓን፣ አስመረ ዶል አተው ወኤረትርየ ዶል ሐረረው ከማን እለ ሲያሰት እለ አስተመሬት ያኒ። ለዲብ ሳሕል ለዐለት ወሰዐወ ማዕነቱ። በዲር ሙምክን ዲብ ሳሕል ዐለት ወለብዕድ ብዙሕ ለዐሩ እግሉ ይዐለውኒ፣ ለአኑ አማክን ረዪም ዐለ ምኖም ገብእ። ላኪን ነፍሰ ለሲያሰት ምን ሳሕል እንደ ጸብጠወ እስክ አስመረ ወእስክ ሙርተፈዓት ወደንካልየ ወኩሉ አማክን አብጸሐወ ማለት። ፈሰሒሕ፣ ሙምክን እተ ብዳያቶም ብዙሓም ውላድ ሙስልሚን ወሙሰቀፊን ናይ ሙስልሚን ወመሻይክ ናይ ሙስልሚን አሰረው ወቃተለው። ላኪን ነፍሰ ለሲያሰት እንደ ትትወሰዕ ጌሰት ወፊ ነሃየ ሐተ እግል መሲሒን ከማን፣ ነፍሰ ዙልም ማርሶ ዲቦም አስተብደው። ያኒ ቀደሜሁመ ኢዐላን ማዕነት ኢኮኒኒ፣ ዐለ ለዙልም ዲብ ኩሉ ዐለ። ያኒ ዐለው ውላድ መሲሒን፣ ዐለው ውላድ ሙስልሚን አዳት አው ከማን ضحايا ናይ ዙልም ናይ ጀብሀት ሸዕብየት ለገብአው። ያኒ። አየ። ላኪን እሊ ትወሰዐ ወክል ማ ህቶም ትወሰዐው ሚ ቶም ለወዱ፣ ለአዳም ቀሺ ናጅሕ ረአው ምን ገብእ፣ አዳም ሰምዑ ወለአንተቅዶም አስተብደ ምን ገብእ፣ ክምሰለ ሽሽቲ ናይ ካቶሊክ ለወደዉ፣ ጠዋሊ ከላስ መሲሩ ሰጅን ገብእ ማለት። ቀሺ ከኒሰት ናይ ኦርቶዶክስ ከማን ነፍሰ ሺ፣ ያኒ ናስ ዐቢ ዑምሩ ፎቅ 80፣ ሰጅናም ዐለው ምነ ሱልጠት ናይላ ከኒሰት እንደ ወርከዉ፣ ያኒ ብዕድ አካኑ እንደ ሀበው እግሉ፣ ዲብ ስጅን፣ ያኒ ተሕተ ልኢቃመ አልጀብርየ ዐለ። ናም። እስክ መይት ማለት። ፈእሊታት እሊ ኩሉ ዙሉም ቱ። ፈለዙሉም ናይ ጀብሀት ሸዕብየት፣ እብ እስላም ምን ለአስተብዴ ዲብ እስላም ኢበጥራኒ፣ ክስታንመ በጽሐዮም ማዕነቱ። እብ ሳሕል ምን ለአስተብዴ ዲብ ሳሕል ኢበጥራኒ፣ ኩለ ኤሪትርያመ። ፈለመሰአለት ጠይብ፣ ለዛልም ዛልም ቱ ፊ ኩለ ለአሕዋል፣ ወለመዝሉም ሄነ አይ እንሳን፣ መጦሩ ለበጥር አው ቀደሜሁ ለበጥር እንደ ዘልሙ ገይሰ። ጠይብ፣ አዜ ዐብደርሕማን፣ ለዛልም ምነ ዝሉም እንደ ትበገሰከ፣ መዝሉም ህዬ እብ ሰልፍ ሙጅተማዕ መዓየን እስትብዱ ዐለ ሐሬታኑ ወሰዓ። እስኪ አዜ ለሙጅተማዓት እብ ኩሉ ምስል ሕድ አልማመ ከብቦም ህለ ዲብ ስጁን ወአልማመ ለዓድሞም ህለ። ብእነ ዲብለ እተፈቅነ ምን ገብእ፣ ፈሓጀት ሐቴ ህሌት ከማን ለኑሸጣእ ዳይመን ለልትሃጌ ዲበ፣ እንደ አምረረው ለልትሃገው ዲበ፣ ዝሉም ዲብ ሕቁቅ ሲያሲ ህሌት፣ ዝሉም ዲብ ሕቁቅ ናይ ሰቃፈት ህሌት፣ ዝሉም ዲብ ሕቁቅ ናይ ዐቂደት ህሌት፣ ዝሉም ዲብ ሕቁቅ ናይ ሰከን ናይ አርድ ህሌት። እሊ ኩሉ ህዬ ለመዓናት እለ ህዬ ሙስሊሚን ተ ለትከስስ። መሰለን፣ ዲብ ሉቀት መጽአከ ምን ገብእ፣ ዲብ፣ ያኒ፣ ሰቃፈት መጽአከ ምን ገብእ፣ ሉቀት ዲበ እግል ልምጽአት ትልዕል ሌከ ሉቀት፣ አየ ሉቀት ተ ለህሌት ወአየ ሉቀት ለባድል ህለ ወለበድል ህለ ንርእዩ ህሌነ። ዲብ እሊ ህዬ፣ ያኒ፣ ዲብ ሲያሰት፣ ዲብ ሱልጠት፣ ሱልጠት ዲብ ኦሮ እትጃህ ተ ህሌት፣ ያኒ እትጃህ ብዕድ፣ ሐተ ለሱልጠትመ ዛልመትመ ምን ገብእ፣ ሽወየ ኖዐን ማ ከማን ተሽኪለት ግቲደ ዐለት እግለ፣ ያኒ ለእትጃህ ኦሮ። ፈዲብ እሊ ህዬ፣ ዲብ እሊ ኖዕ እሊ ከማን ረአይከ እግል ንስማዕ ነሐዜ ህሌነ። እሊ ከማን ሙስሊሚን ቶም እብ ዐረቢ ለልትሃገው፣ ሙስሊሚን ቶም ለአክተር ሐ ዲበ ልጁእ ለህለው፣ ዲብ አርዶም ከላ፣ ሙስሊሚን ቶም ሰቃፈቶም ከለው፣ ሙስሊሚን ቶም ከማን ዐቂደቶም ከማን አክተር ሓጀት ቶም፣ ቶም ለዲብ እሊ መሻክል ለአትያም። ትፈደል ዐብደልረሕማን። አየ። ህቱ ጠብዓን ክምሰል ለቤልካሁ ለዝሉም አንዋዕ ቱ። ሰቃፊ፣ እቅትሳዲ፣ እጅትማዒ፣ ሲያሲ፣ ኩሉ አንዋዕ ዝሉም ሀለ። ከእሊ ኩሉ አንዋዕ ዲብ ሸዕብ ኤረትርየ ፍዕለን ባጽሑ ህለ ማዕነቱ። ወለዝሉም ምን ዝሉም ቀድ የክተልፍ። ያኒ አዳም ህሌት መሰለን ዝሉም ፍረስ ናይ ዐመል ኢትረክብኒ፣ ለአኑ፣ ዲብ ዐደ እንዴ ህሌት ከም መዋጥን ደረጀት ታኒ ጋብአት ተ። ሉቀት ናይ ሐወ፣ ናይ ብዕዳም ሐወ ይአመረት፣ መሰለን ትግርኛ ሐወ ኢተአምር፣ ዲብ ኤረትርየ ሙሽ፣ ፍረስ ናይ ሸቁል ግድ ትርከብ፣ ሐተ እጅራአት ናይ ጀዋዝ ግድ ቲዴ ኢትቀድር። ያኒ ከደን ሐጅ እንደ በጻሕከ ግድ ተቅብል፣ እጅራአት ግድ ቲዴ ኢትቀድር። ለአኑ ተርጅም ግልከ ነፈር ተሐዜ። መጣር አስመረ ምን ተአቴ፣ ለኦርኔክ እብ ትግርኛ ወእብ እንግሊዚ ምን ኢተዐብዩኒ፣ እተ አካንከ ትትገሰስ ኦሮት ሙተርጅም እንደ መጸ ተርጅሙ ግል። እሊ ኩሉ ዙሉም ቱ ጠብዓን። ዙሉም ቱ ዲብ ሰሩ ጠብዓን ለምሽክለት ናይ ሉቀት ለአለቡ ሙምክን ብዕድ ምሽክለት ተህለ እግሉ ናይ ብዕድ ያኒ። ለአንዋዕ ናይለ ዙሉም ኩሉ ሀለ፣ እግል ሐቴሁ ሙምክን ዙሉም ሲያሲ በስ ገብእ፣ እግል ብዕድ ዙሉም ሲያሲ ወእቅትሳዲ ገብእ፣ እግል ብዕድ ዙሉም ሲያሲ ወእቅትሳዲ ወእጅትማዒ ገብእ፣ እግል ብዕድ እሊ ኩሉ ሰለስ ዛይድ ከማን ሰቃፊ ገብእ ያኒ። ወሀከዘ ደዋሊክ። ከማን ራዲ አላ። አይወ፣ ፈእሊ ኩሉ ዙሉም፣ ዲበ ኤሪትሪይን ለሐስል ሀላ። ቀድ የኩን ብደረጃት ሙትፋዊተ ገብእ ምን ፊአ ኢለ ኡክረ፣ ላኪን ሀለ ፍዕለን፣ ሸዐብ ሀለ መሰለን አርዱ ልትነሰእ፣ ወመዓድኑ መሰለን ደሀብ ናይ ቢሸ ልግበእ ወብዕድ ፈግር፣ ወሰብለ መናጥቅ ሐተ ዛት ፍርሰት ናይለ ሽቁል ዲብ አካን እግል ልርከቦ ኢቀድሮኒ፣ ተዕዊድ አለቦምኒ። መሰለን ካሕሰ እሊ መናጥቅ ሎም አዜ መናጥቅ ደሀብ ፈግር ምኑ ሀለ። ከእሊ ሸዐብ ናይለ መንጥቀት እለ ሸዐብ መሰለን ሸዐብ ባርያ ቱ፣ ናራ፣ ቢሸ መንጥቀት ናይ ናራ ተ ልቡላ። ፈኢዘ መሰለን እሊ ሸዐብ ከሰርቱም። ናረ ከሰር ኩሉ ሐቴ ቱ። ተፈደል። አልሙሂም፣ እሊ ሸዐብ እሊ ሰብለ መንጥቀት እለ አዜ ተዕዊድ አለቦም መሳኪን። ዲብ አካን ዛቱ እግል ልትገሰው ህቶም እንደ ነብሮ ለአብያቶም ከማን፣ ለአብያቶም አደሽዕት፣ ለብላከን ለክን አብሎ ዲብ ዐድና አብሎ እምብሉ ዲብሊ ዲብ ከበሰ አብሎ እምብሉ ደሸዕ ዲብ በርከ። ሐተ ለአብያቶም ያኒ ባዑደት ከማን ያኒ ላሙሰት ይወዱን። ፈመንጥቀት ናይ ቢሻት አክያር ለፈግር ምነ ህቶም ህዬ ሐበት ነብራሆም እት ገዘ በሪደት ተ። ሐተ እተ አካን እግል ልዒሾ ኢቀድሮኒ። ሻሂ እግል ለአዝቡ ወግለ ግለ ዑማል ምን ኢገብኢኒ፣ ምነ አካን ጣርዛሞም ቶም። ከእሊ ዙሉም ቱ፣ ዙሉም እቅትሳዲ ወዙሉም ፊ ልሐያ ዛቱ። ያኒ ሐቅ አልሐያ። ያኒ ላይቭሊሁድ ልቡሉ፣ እለ አካንዬተ፣ መንጠቀቼተ፣ መንጠቀት መርዓተ፣ መሰለን ናይ ጓሰ፣ ያኒ ናይ ተላይ፣ ንዋየ አውዕል ዲበ መንጠቀተ፣ እለ፣ መሕረስ፣ አካን መሕረስዬተ፣ እሊ ኩሉ ሕቁቅ አለብካን፣ ለአርድከ ወለ እሊከ ልትነሰእ ምንከ ብሒለት፣ ያኒ። ሐተ ዲበ ጀራዲን። ነዓም፣ ጀራዲን ገብእ አው ገለ ገብእ፣ ላኪን እሊ ኩሉ አዜ ዲብ ኤሪትሪያ ጠብዓን ኩሉ አንዋዕ ዝሉም ሀለ። ላኪን ምግን ነአምር ብነ ለዛልም ሐቴ ቱ፣ ወለዛልም ማ ይዐብር ዐን ቀውምየ ወለ ዲን ወለ መንጠቀት ወለ አይ ሓጀ። ቢዐብር ዐን ነፍሱ ሁወ በስ። ህቱ ወለ ምስሉ ለህለው ሹረካእ ናዩ ዲብ እሊ ዙሉም እሊ እግሎም በስ ለወክል። ነዓም። ለአኑ መሰለን ሸዐብ ትግርኛ እንተ መራሒና እንተ እንደ ቤለው፣ ያንተኸበዉኒ፣ ሸርዕየት አለቡኒ። አይወ። ትግርኛ ይወክልኒ። እግል ሙርተፈዓት ይወክልኒ። እግል ሐማሴን ይወክልኒ። እግል ጸሎት ይወክልኒ። እግል ካርኔሽም ይወክልኒ። ለአኑ ኖሱ ቱ እብ ሱልጠት እብ ቅወት እንደ ጸብጠየ ወእብ ቅወት ለዙሉሙ ማርስ ሀለ ያኒ። ፈእብሊ ሰበብ፣ ለዙሉም ክምሰል ለቤልናሁ ሙምክን ምን ፊአ ኢለ ፊአ የክተልፍ ወምትፋውት ገብእ ወኩልሃ ሓጀ፣ ላኪን መስኡልየቱ ለልትሐመል ናይ እሊ ዙሉም እሊ ለዛልም በስ ቱ። ለዛልም ቱ። ላኪን ፊ ነፍስ አልወቅት ለሙጅተማዕ ለመደረት ለትገብእ ዲቡ ለህሌት ሙጅተማዕ ዎሮ ሰዱ ገደ በስ፣ ያኒ ስጁን ተ ለትመጽኡ ለህሌት፣ ወአዳም ወሙጅተማዕ ካልእ ህዬ ስጅን ወወረሰት ወራሰት ወናይ አርድ ወሐርብ ዲብ ሰቃፈት ወዲብ ዐቂደት ወዲብ አርድ። ያኒ አዘ ሙጅተማዕ ህቱ ቱ ለመዝሉም ዝያደት እግል ኒበል እንቀድር ወለ ሕነ ወቅት ለኢለትሐዜናን ክምሰል እግል ኒበል፣ ሙባሸረተን ዲብ በህለት ምሽክለት አለቡኒ፣ ለአኑ ፊ ነሃየ ሐቂቀት ተ። አዜ፣ ያኒ ሸዐብ አርዱ ካስር፣ ሐያቱ ካስር፣ ወዲብ በዐድ ዛቱ፣ ሉቀቱ አካን አለባኒ፣ ወሀውየቱ አካን አለባኒ፣ ወሰቃፈቱ አካን አለባኒ፣ እሉ ኩሉ ዝሉም ቱ። ሐቂቀት ቱ። ያኒ እብ ትግርኛ ልብሎ ሐባ ቁስሉ ሐባ ፈውሱ ልብሎ፣ ያኒ፣ አወርከ? ያኒ እንተ ጸልዐትከ ሐባከ የህሌት ሐዋ ቤልከ፣ መዕና ለደዋካመ ተሐብዑ ሌከ መዕነቱ። ሰሕ። ፈለ ጸልዐት ህሌት፣ ንሕነ ለአዳም በስ ሚቱ፣ እግል እሊ እንደ እስትግላል እንደ ወዴከ፣ እግል እሊ እንደ እስተክደምከ፣ ከራህየት ዲብ ፍንገ ሸዐብ እግል ትክለቅ ኢተሓውልኒ። ላኪን፣ ዝሉም ዲብ ሙስልሚን ዋቅዕ ህለ፣ ብዙሕ ዋቅዕ ሀለ ዲቡ ምን ትብል ምሽክለት ኢኮኒኒ፣ ለአኑ ለእሕሳእያት ክምሰሉተ፣ ለሐቂቀት ህታተ። አርድ ሐርብ ለዐለ 30 ሰነት አርድ ሙስልሚን ወአርድ ሙንኸፈዳት ቱ። እሊ ሸዐብ እሊ አዜ መሰለን ዲቡ ሐርብ ልኢባደ ገብአት ዲቡ ምን ስቲናት አመርከ። ወሸዐብ ምን እለ ኢባደት ለደሕነ ሄኒ ሱዳን ለጃ ዲብ ስቲናት መዕነቱ። ወሰምሰም ተዐደት ክምሰል ሐይልያይ ለቤለያ። አዜ እሊ ሸዐብ እሊ ዐዱ እግል ለአቅብል ዶል ሐዘ ዶል ተሐርሙ ወትመንዑ፣ እሊ ኩሉ እንደ ሀበ ዲበ ለዐድ ዝሉም ቱ በርዱ። ላኪን እሊ እግል እሊ ዘልም ለሀለ መን ቱ? ዲበ ሱልጠት ለሀለ ለዛልም ቱ። ለህቱ ክስቴናይ ልግበእ፣ እስሌማይ ልግበእ፣ ለገብአ ልግበእ፣ አልሙሁም ዛልም ቱ። ወህቱ ዛልም ሰበት ገብአ፣ ዐዱ ወለ አቡሁ ወለ እሙ ወለ ሕቱ ወለ ሑሁ ክምሰሉ ዛልማም ቶም እግል ቲበል ኢትቀድር። ሁወ ዛልም ያኒ። ያኒ መሰለን አዜ፣ ረኢስ ኢሰያስ ህቱ ዛልም ቱ። ላኪን ሑሁ እግል ኢሰያስ ወለ እሙ እግል ኢሰያስ ወለ አቡሁ እግል ኢሰያስ ዛልማምነ ኢኮኒኒ። ዐቅልየት እለ ኡስታዝ ዐብደርሕማን፣ ላኪን ዲብለ ጠብዓን ነፍሰም፣ ያኒ አዜ ሕነ እግል ነሐድድ ኢኮኒ፣ ላኪን፣ ዐቅልየት እለ እግል ተግይር ትናድል ለህሌት፣ እግል ተግይር ናድል። ላኪን ፊ ነፍስ አልወቅት እግል ተግይር እንደ ትናድል፣ ተግይር እንደ እምብል ህሌና፣ ተግይር አይ ሸይ እግል ልግበእ ቡ ዲብ ዳክል ኤሪትርያ፣ ላኪን ነፍስ እበ ዐቅልየት ናይ ኢሰያስ ወብካን እበ ዐቅልየት ናይለ ንዛም ለህሌት እቡ ትገይስ፣ መሰለን ሉቀት ተሓርብ፣ ያኒ የምክን ልብለከ ሉቀት ዐረብ ናይነ ኢኮን ልብለከ፣ ከሉቀት ለሓርብ። እብላ ካነት ለነፍስ ለሙማረሳት ናይ ኢሰያስ እግለ። ፈእንተ በጋ ሀል ኢሰያስ እንደ ቀየርነ ከዛልም ወለዝሉም እግል ልትረፍ፣ ያኒ ከፎ ተለ፣ ያኒ ለመዓደለት ለከፎ እግል ኒደ እንቀድር። እንከፎ ግን፣ ያኒ ነፍስ ያኒ ዐቅልየት ለከፎ ግን ንሓርብ፣ አው ከሆነ እንከፎ ግን ንዋጅህ እንቀድር። ህቱ ጠብዓን እሊ ሕዋር ወሰቃፈት አልሕዋር ቱ ለተትሐዜ። ነዓም። ለአዳም ምን ሐቁ ዐረቢ ነሐዘ ልበል ወለ እንግሊዚ ነሐዘ ልበል ወለ ትግርኛ ነሐዘ ልበል እሊ ሐቁ ቱ። ያኒ ደ ሐቅ ምን ሕቁቅ። ላኪን አልሙሁም ክምሰሉ እንደ ቤልከ ዝሉም ኢትማርስኒ። አነ ዐረቢ ቱ ለሐዘ እግል ቲበል ቀድር ወለ ካልኣይ አነ ዐረቢ ሐዜን እግል ሊበል ቀድር ያኒ። ሙሽክለት ኢኮኒኒ። ላኪን ለ አነ ዐረቢ ሐዘ በስ እንደ ገብእ እንታመ ዐረቢ እግል ኢተሕዜ እግል ሓርበካ ቱ ምን ልብለከ ለዛልም ቱ። እንታመ ህቱ ትግርኛ ሐዘ እንደ ልብለከ፣ ለ ትግርኛ ሐዜን ወይ እግል ሓርበካ ዶል ልብለከ፣ ሊመ ዝሉም ቱ መዕነቱ። ፈእንተ እዘ እግል እሊ ከፎ ተዓልጁ፣ ዲብ ደረጀት ናይ ዝሉም እንደ ኢበጽሕ ሕዋራት ትወደ መሰለን። ክል ሕዋራት ወዲ ለሌነ። ያኒ አህምየት ናይ ሉቀ ዐረብየ ሚ ተ? አህምየት ናይ ሉቃት ብዕድ ከ ሚ ቱ? እንደ ትረአ ለአዳም ከፎ አድሕዱ ለአሕተርም ወሕቁቅ ናይ አድሕዱ ለአሕተርም። ትግርኛ ለለሐዘ ትግርኛ፣ ትግረ ለለሐዘ ትግሬ፣ ዐረቢ ለለሐዘ ዐረቢ፣ ኩናመ ለለሐዘ ኩናመ። አይ ዋሕድ ሕቁቁ ኩለ መሕፉዘ ትገብእ። አዜ አነ ምን እናስ መሰለን ዲብ መውዱዕ ሉጋት ዶል መጽእ፣ አነ ምስል እሊ ክለ ሉጋት ናይ ኤሪትርያ ለልትበህል ምስሉመ ብዙሕ ይአናኒ። እሊ መውዱዕ እሊ ብዙሕ ሙሓደራት ሀብኮ ዲቡ ወካትብ ዲቡ ከማን። አይወ፣ አይወ፣ ነዓም፣ ነዓም፣ ሰአለ። አይወ። ያኒ ኩለ ለሕቁቅ ስዕ ሉቀት ብነ፣ ስዕ ሉቀት ኩለ ሐቴ ቱ ለሙትሳዊ ቱ ለሕቁቅ ናየ። ያኒ እግል ትበለኒ ትቀድር፣ ለ ዲብ ኤሪትርያ ወዲብ አስመረ ወዲብ በርለማን ዶል መጽእ ትግርኛ አው ዐረቢ በስ ተሃጌ እግል ቲበል አለብካኒ። መሰለን ባዜናይ እብ ኩናመ እግል ልትሃጌ ቱ ዶል ልብለከ ሐቅ ናዩ ቱ። ዲብ ባሩንቱ እብ ኩናመ ልትሃጌ ወዲብ አስመራመ እብ ኩናመ ልትሃጌ። ዐዱ ተማም። ላዝም ተሕተርሙ። ብሌናይ መሰለን አነ ብሌን እግል እትሃጌ ቱ። ዲብ ዐጄ ወዲብ አስመራመ፣ ዲብ መንጠቀቼ፣ ዲብ መንጠቀት ናይ ሰንሒት ወከረን ወመንጠቀት ናይ አስመራመ ዶል ሙመስል ናይ ሸዕብየት እንዴ ገብአኮ አስመረ ዶል መጽእ በርለማን ናይ ደውለት ዲቡመ ምን ገብእ ብሌናይት እግል እትሃጌ ምን ልብለክ ሐቁ ቱ፣ አሕተርሙ። ሰሕ። ለ እብ ዐረቢ ተሃገ ብሌናይት ከሕደገ ዲበ ዐድከ ወዲበ ቀርየትከ ኢትበሉኒ። ምን ሐቁ ይትከለም ብሀዚ ቀዳያ። ትግራይትመ ለለሐዜ ክምሰሉ፣ ሳሆመ ለለሐዜ፣ ዐፈርመ ለለሐዜ፣ ሐተ ደሃሊክ ለለሐዜ ከማን፣ ሰብ ደሃሊከ አዜ ዓሽራይ ሉቀት ተ ሙምክን። አው ከማን ለህጀት ኤሊት ከማን ህሌት፣ ኤሊት። ኤሊት ህሌት ከማን፣ መዐነ ኤሊት ሙምክን፣ ብዙሕ፣ ዝሁር አለበት ገብእ፣ አዜ አላሁ አዕለም። ላኪን ህሌትመ ምን ገብእ፣ ሐቆ ሀውሳመ ህለው፣ ባይታመ ወለ ሀውሳ ህሌት፣ አይ፣ ተጃጋሽ ህለው። ሐቆም ኤሪትሪያ ተዓይሸው ዲበ ኤሪትሪያ ወኤሪትሪይን ቶም። ሚአት ስኒን ዋድያም ቶም፣ ምሽኪለ። ፈምን ሐቆም በርዱ ቶመ ሰቃፈቶም ወልዮም። አነ ዛቱ አስተግርብ ዲበ እለ ሐተ ዲብ እለ ባህሊታት ወገሌታት ዶል ለአርኡ፣ ሀውሰ መሰለን ጅዙእ ቶም ምነ ሙጅተማዕ ናይ ጋሽ። መፍሩድ ለመጽኦም እግሎመ ኤሪትሪይን ቶም። ሰሕ። ፈዐለ ኩል ሐል ሚቱ አነ ለብል ነዓም። እሕትራም ናይ ኩሉ ሰኒ ቱ። ሐር ለአዳም ደሐን ለሐሬ። በዐረቢ ለልትሃጌ፣ በዐረቢ ልትሃጌ። ምራዱ ሐቆ ገብአ ያኒ። ለ አነ ትግረይት ወዐረቢት ለልትሃጌ ለብለከ ምን ገብአ በርዶ ክምሰልሁመ ምሽክለት አለቡ። ትግርኛ ወእንግሊዚ እግል ልትሃጌ ምን ልብለከ፣ አው ትግርኛ ወኩናመ እግል ልትሃጌ ምን ልብል፣ አው ትግርኛ ወብዕድ ሉቀት እግል ልትሃጌ ወትግሬ ወለ ዐረብ ምን ልብል ከማን እሊማ ማፊ ምሽክለ ያኒ። አልሙሂም ለአዳም ሚቱ ሕቁቁ ኩለሀ ትኩን መሕፉዘ ወሙሳነ ያኒ እብ ድስቱር አወለን ወሐር ተጥቢቅ ያኒ። እንተ ማ ተፍሩድ ዐለየ መሰለን ብቁወት ሱልጠ የ ትግርኛ ተሃጌ፣ የ እጅራአትከ ኢትገብእ፣ ወለ ፍረስ ናይ ሽቁል ኢትረክብ፣ ወለ ፍረስ ናይ ሐያት ኢትረክብ እንዲሁ እለ ደውለት ሐቅ ትብለኒ፣ ነዓም። እለ ዝሉም ቱ። ልትቃወመ ብከ ማዕነቱ። እግል ንቃወመ ብነ። ዝሉም ቱ። ፍረድ አለብካኒ፣ አይወ። ዝሉም ቱ። ዝሉም ጠብዓን አሳስ፣ ዛልም ምን ዝሉም ቱ ልትበገስ ወእሊ ጠብዓን፣ ተሃጌነ ዲብ አዜ ወሊድ ለሐዘ ኢኮን ዲብ እለ ኤሪትርያ ለመጽእ ለህለ ምን ፈትረት ለዐላቱ። ወዋስል ለህለ ስቅ አዜ በገ ለሕሉል፣ ካሰተን ዲበ ገሌ ገሌ ንቃጥ ለሸርሐናሀ፣ ሕዋር ሰኒ ሰዳም እንደ ትገሰ ምስል ወርሸት ዐመል እንደ ወደ እግል ሕዋር እግል ሊደ፣ እግል ልናቅሽ ምን ለአትሐዜነ ወለ እግል ሊበል። ጠይብ፣ ምን ድምነ ለሕሉል ምትል አዜ እንተ መሰለን፣ ዲብሊ ተንዚማት፣ እለ ህለ፣ ያኒ ሲያሳት ለው እንተ ከማን ተቅሪበን ምክን ስሁም ዲብ እንተ ገብእ ከሕሉል እዳሪ አው ካን፣ إدارة البلد مستقبلا. هل الفدرالية يعني أكثر من تنظيم طالب እበ። يمكن ሊ እግል መዋድዕ እለ يمكن ሐል ወወዴት እግሉ ወቀድረት ዐለት ፌደራልየት አዳም ዲበ አተፈቀ ምን ገብእ ኩሉ ምስል ሕድ። አየ፣ ሙምክን። ሙምክን፣ ላኪን ዛቱ ቀደም ሚዛተት ክሽወ ክደ ሚዛተ ዲበ ወቀት ተታርፍነ ለዲበ ሚዛተ ገሌ አሽያእ ምን እንደ ትበገስከ ለሚዛት ለናየ አይ፣ ኢንሻአላህ። እቱ ጠብዓን፣ أولا الإقرار بالواقع، يعني أن الشعب ኤሪትርያ፣ 10 ሉጋት አው አክተር ምን 10 ሉጋት ብዲቡ። እሊ ኩሉ ሉጋት ናይ ኤሪትርያ ቱ። ያኒ ሀብቲ ቱ፣ ያኒ እሊ መክሰብ ቱ። ረቢ ሀቤካ ቱ። واختلاف الألسنة هنا آية من آيات ربنا سبحانه وتعالى، يعني لسان معناه لغات معناته። ፈእሊ አያት ምን አያት ናይ ረቢ ቱ። ረቢ ምን ለሐዘ ኩለነ ብሐተ ሉጋት ወብሐተ ሎን ወከልቄነ ዐለ። ላኪን፣ ሽዑብ ወቀባይል እንደ ወደ ከልቄነ ወአልስነት ሙክተሊፈ ወአልዋን ሙክተሊፈ እንደ ወደ ከልቄነ ያኒ። ፈእሊ ንሕነ እግል ንእበዩ አለብናን ያኒ። ሐቴ እላተ እንቅበሉ ብነ፣ እለ ሐቴ ምነ ሕሉል ቱ። التصالح وقبول الواقع هذا ضروري جدا يعني። ለእግልዬ ምሰል ግድ ኒበል አለብካኒ፣ አው ኩለነ ሐቴ ንምሰል ግድ ኒበል አለብናኒ። بالعكس፣ نحن الألوان المزخرفة هذه ህታተ ለሸክልነ ንብል። ምሽክለት አለቡኒ። ካልአይት ለድስቱር ናይ ኤሪትርያ ሕቁቅ ናይ ኩሉ ለለሐፍዝ እግል ልግበእ ብዲቡ። ናይ አቀልያቱ ወናይ ዐደድ ብዙሕ ለብዲቡ፣ ናይ ሑድ ለገብአ ወብዙሕ ለገብአ፣ መናጥቅ ሙክተሊፈ ወእሊታት ኩሉ ሕቁቁ መሕፉዝ እግል ልግበእ ብዲቡ። እብ ዓሰ እንደ ገፈ ለነብር፣ ምን በሐር እንደ ጀልበ ለነብር፣ ወእብ መሕረስ ለነብር፣ ወእብ ንዋይ እንደ አውዐለ ወተላይ እንደ ገብአ፣ አው ከማን እብ አውዐሎት ናይ ንዋይ ወተርብየት ናይ ንዋይ እበ ለነብር፣ እሊመ በርዱ፣ ሕቁቅ ብዲቡ እግል ተሕተረም፣ ላዝም ተሕተረም፣ ያኒ። እሊ ኩሉ፣ እሊ ገብእ፣ ያኒ፣ ዲበ ድስቱር ሙሳን ገብእ፣ ያኒ፣ መሕፉዝ ገብእ፣ ያኒ። ወሐቆ እለ በገ ለኢዳረት የኒ ከፎ ትገብእ። ለኢዳረት ኩል እሊ ለተሽተርኩ፣ እግል ለሽተርክ ዲበ ለቀድር፣ هو نوع من النظام الفيدرالي። እሊ ለሔሰ ገብእ መዕነቱ። መዕናህ ሚ ቱ? ለደውለት عندها إدارة مركزية وبرلمان مركزي وسلطة تنفيذية مركزية ተህሌ እግላ፣ እሊ على مستوى الوطن كله يعني። ሐር سلطة إقليمية وبرلمان إقليمي ሄኒ ለህሌ እግለ يعني على مستوى الإقليم። ምኑመ እንደ ሐለፍከ ሐር ሄኒ حتى ذاته ዲብ مستوى القرية والمدينة كمان برضو ክምሰሉ ትወደ إدارة። አዜ ሚ ትወደ ሌከ እንሰር مواطن مثلا ናይ አፍዐበት ለሓክም ናይ አፍዐበት አው ሙዲር ናይ አፍዐበት፣ መዲነት አፍዐበት፣ ሸዕብ አፍዐበት ለሐርዩ። ናም። መጅልስ ናይ አፍዐበት ህቱ ገብእ ለዲብ አፍዐበት ኬፍ ቱዳር ለኸጥጥ እግለ ያኒ። ምን አስመረ ኦሮት አነ ፍላን ዐየንኮ እግል ከሌኮ ኢልብሉኒ። ኖሱ ለሐርዩ ህቱ ለሐክሙ ማለት። على مستوى القرية، على مستوى المدينة، ወሐር على مستوى الإقليم، ወሐር على مستوى الوطن ማለት። ፈለድስቱር ለፌደራል ሚ ወደ ሰላሕያት ናይ እሊ ኩሉ ሱልጣት እሊ ሄኒ ዲቡ ሐድዱ ማዕነቱ። መሰለን፣ السلطة المركزية، السياسات الخارجية، السياسات المالية، سياسات الدفاع، سياسة حراسة الحدود، سياسات الخط السريع مثلا، ናይ طرقات بين مدن وأقاليم፣ እሊ ኩሉ መሰለን ምን መስኡልያት ናይላ ልገብእ። መስኡልያት ናይላ ሱልጠ አልመርከዝየ ገብእ፣ መሰለን፣ ያኒ። ወሐር ምን እሊ እንደ ሐለፍከ ሄኒ፣ መሰለን፣ ናይ እቅሊመ ከዛሊክ ሱሉጣት ህለ እግሉ ወሰላሕያት ህለ። ናይ ቀርየትመ ከዛሊክ ወናይ መዲነትመ ክምሰሉ። ፈክእነ እንደ ትብል እዘ እንተ ለሱሉጣት እሊ ኩሉ ከይን ናዩ ዶር ልተረየ ማለት። ፈእሊ ሚ ወደ መስለከ፣ እግለ ዲሞቅራጥየት አወለን ዲበ ሸዐብ ለአቀርባተ። ካልአይት ለሸዐብ እት ሙስተወያት ሙክተሊፈ ሄኒ ክም ሻርክ ወድዩ ህላ። معناها كل الشعب يمارس السلطة على مستويات مختلفة። ሳልሰይት ለሸዐብ أدرى بشؤون منطقته يعني። ምንከ ወለዐል ህቱ ለአምረ፣ መሰለን ረዪም ለህሌከ አው ዲብ ሱልጠ መርከዝየ እንደ ገአከ፣ ሽኡን ናይ ቀርየት ናይ ዐዲ ጓዕዳድ ምን ውላድ ዐዲ ጓዕዳድ ወለዐል እግል ተአምረ ኢትቀድርን። ኢገብእኒ። አይወ፣ ውላድ ዐዲ ጓዕዳድ ለአምሮ፣ ከፎ ልትሐረስ ለአርድ ወዲብ ሚ ልትሐረስ ወሚ ልትዘረእ ዲቡ ህቶም አድረ ብዩ። እንተ ዲብ ሱልጠ መርከዝየ እንደ ገአከ፣ ኦሮት ሙስተስምር ምን ሆላንደ መጽአከ፣ ወለ ፊዮሪታት እግል እዝረእ ዲባቱ ለመንጠቀት እለ ምን ልብለከ፣ ኢገብእ። ወምልዮን እግል አምጽእ እግልካቱ፣ ወምነ የነ 20% እግል ሀበካቱ ምን ልብለከ። ጠይብ፣ ለሸዐብ ላኪን ለዲቡ ለህለ ለአምር ከፎ ትትሐረስ እለ አርድ ወግል ትሰልሕ፣ ያኒ፣ ምን አጅያል ሙትዋርስ፣ ያኒ። ፈእንሰር ሸዐብ ሱልጠት ብዲቡ፣ ልብለከ ለእ፣ አነ እለ አርጄ እለ እንደ ትዋረሰ ምን አብዕቦታቼ እብለ ጠሪቀት ለማጽአነ፣ ወአነ አምር መስለሐቼ፣ ያኒ፣ እንተ ኢተስእለኒኒ። ወብታሊ የግድር ይዳፍዕ ዐን ሕቁቁ መዕናት። ክእነ ወዴ ረኢከ። ፈእግል እሊ ሰምሕ እግልከ ለፌደራልየ። ዐክስ አልፌደራልየ ሚ ቱ ምን ትብለኒ ህኒ፣ አደውለ አልመርከዝየ መዕናት። አደውለ አልመርከዝየ ሚ ተ? ለሱልጠት ለመርከዝየት መስለ። ዲብ ዐዲ ጓዕዳድ ሚ ገብእ፣ ለዲብ ሱልጠ አልመርከዝየ ለሀላ፣ ለፕሬዚዳንት ልግበእ ወለ ረኢስ ውዘራእ ህቱ ቱ ለልሐድድ። ዲብ ዐዲ ጓዕዳድ መን ለሐክም፣ መን ቱ ሙዲረ ለገብእ ህቱ ቱ ለልሐድድ። ምን ኬን መሰለን ኦሮት፣ ያኒ ዐዲ ጓዕዳድ ረአይሃ ለኢለአምር መጽእ ሙዲር ከሪ እግል። ክምሰል እዞም ወዱ ለህለው ያኒ። ጀሚል። አነ እትሰአል ዐልኮ አሕያነን መሳኪን ለሸዐብነ ዲበ ቴሌቪዝዮን ናይ ኤሪ ቲቪ ዶል እርእዩ። መስኪን፣ ጠብዓን ለመጽኦ ለመስኡሊን ልትሃገው ጸንሐው፣ ሙተአክድ አነ ሙምክን እብ ሉቀት ለኢልፍህሞ እበ ልትሃገው ለሉ። ፈለትርኢ መስኪን ለሸዐብ ክእነ እንደ ገሰበ ሰምዕ ወምዶል ከልሶ እግል ንጊስ አብያትና ልብል ለህለ መስለከ፣ ያኒ ተስወር ዶል ትርኢ ያኒ። ፈእብሊ ሰበብ ለንዛም አልመርከዚ ሰኒ ኢኮኒኒ። ሐተ ሸዐብ ሙተጃንስመ ምን ገብእ፣ ነዓም። አልአፍደል ህቱ፣ መሰለን፣ እዘ ብሪጣንያ ምን ትርእየ፣ ንዛም ላመርከዚ፣ ያኒ፣ ስክ ዳክል መዲነት ለንደን ሀለ እግልና። 33 በለድየት ሀለ ዲብ ለንደን። ኩሉ በለድየ መጅልስ ብዲበ ወዑምደት ብዲበ። ህየ ተሐድድ፣ መሰለን፣ ለበለድየት እተ ሕዱደ ዶል ተአቴ ልብለከ ለመኪነት፣ መሰለን፣ ብዙሕ ተናናት ለተፈግር ሐው ገብአት መምኑዐት ተ ልብለከ፣ ወለ ገራመት እግል ነድፈዓ። እበ ቃኑን ናም። ናይለ በለድየት፣ ናይለ ናም፣ መንጠቀት። ናም። ናይለ መንጠቀት፣ ናይለ ዐዶም። ናይለ መንጠቀት ዛቱ። ህሌከ ኩሉ መንጠቀት ሲያሰት ብዲበ ምን፣ አዜ መንጠቀት ህሌ ዲብ ገርብ ለንደን መሰለን ተክተልፍ ዐን ሲያሰት ሸርቅ ለንደን መሰለን። ሰሩ ሀለ ልብለከ መካይን ናይ ሸሐን አው ባቡር እሊ ነፋያት ናይ ኒውክሌር እንደ ረፍዐ እብሊ ገበይነ ኢልሕለፍ፣ እብለ መንጠቀትነ ኢልሕለፍ። ፈሐተ ካትቢን ዲበ ሕዱድ ዶል ተአቴ፣ ኒውክሌር ፍሪ ዞን ካትባም ዲቡ። ዲብ ኖርዌጅ ሐተ መዲነት ህሌት ቤለው፣ ከምረት ግዛዘት እንዴ ጸበጥከ እተ ዲበ ኢትቀድር። يا سلام، ما هو تكنا، فإذا إداريا، يعني، ممكن እሊ መሻክል እሊ ዝሉም ወመን ቱ ዛልም ወመን ቱ መዝሉም፣ እሊ ኩሉ መስተቅበል ኤረትርያ ሐል እግል ልግበእ እግላ ወደውለት ሙዋጠና ወደውለት ሰላም እግል ትርከብ ይምክን፣ እለ ሐል ፌደራሊ ይምክን፣ ሐል ገብእ ቀድር። ህቱ ለሐል ይምክን፣ አነ በርዩ፣ ለአኖ እንሰር ምግን ይበል ብና ዳይመን ሐይስ ንብል፣ ያኒ። الحيث، أيوة. لازم يكون الحيث. الحيث. الظروف ለሳድፈነ ኢነአምራኒ። አይወ፣ ለአኑ ህቱሚ አነ ምስለ ዋቅዕነ ገይስ ፌደራልየት ግልሚት መስለከ። መሰለን፣ እንተ ዲብ ሸዐብነ አዘ እምበር እሊ ለሸረሕኩ እግልከ እግል ይድገሙ፣ እለ ዘ ሐቴ ቱ። ለካላይ ላኪን ምን ትርእዩ አዘ፣ እተ ሰቃፈት ናይ ሸዐብነ ምን ትርእዩ። ኩሉ ቀቢለት ወኩሉ ቀርየት መጅልስ ብዲባ። ዲብ ከበሰ ባይት ዐዲ ልቡሉ። ወዲብ መንኸፈዳት መጅልስ ልቡሉ። መጅልስ መሰለን ልቡሉ። ተሐት ዕጨት ዐባይ ረኢከ፣ እንደ ትገሰው እተ መጅልስ ለሂ ቀዳያሆም ወደ። ቀዳያሆም ለሐልል። ናይ ሞት ቱ፣ ናይ እቅትሳድ ቱ፣ ናይ በአስ ቱ፣ ናይ ሙናዘዓት፣ ናይ አርድ ቱ፣ ናይ ንዋይ ቱ፣ ናይ ሚ ቱ፣ ኩሉ መጅልስ ሀለ እግሎም። ቁዳት ማህቶ ሕኩም ምስል አስለን ሕኩም እኮ ኪፍ ትዲር ሽኡንከ ማዕነቱ። ሽኡነ። እሊ በርለማን ቱ፣ ተሐትለ ዕጨት እንደ ገብአው ረኢከ በርለማን ቱ። ጀሚል። መን ልትሃጌ ወሚ ቀራር ገብእ ወግል ኩሉ ሙተዓርፍ ዐለይህ፣ ቃኑን ብዲቦም ዛቱ። ዲብ ከበሰ ሕግ እንዳባ ልቡሉ፣ አለ አይወ። ለዑርፍ መቱ። ለአዕራፍ ያኒ። ጀሚል። ወክል ገይሶ፣ ትክ ዐዲ ልቡሉ፣ ገለ ልቡሉ። አዘ እሊ ምን ለረኤከ፣ الحكم الذاتي أصلا موجود. الحكم، نعم. الحكم الذاتي موجود. አዘ በገ ሀላ ቱ፣ በስ ተጥዊር ለትሐዝዩ። በስ ህቱቱ። አሳናይ ለትሐዝዩ። አሳናይ ወተርቲብ ለትሐዝዩ። ኡስታዝ ሰይግል ወሰካከ ሙምክን እንዴ ተፈደል። ሊ ትወዴኒ። እሊ ኩሉ ሸዐብነ ምን ትርእየ፣ እሊ ኩሉ ለንዛም እቡ ለገይስ፣ ቦሊስ አለቡኒ ወጠበንጀት አለቡኒ፣ ብንዱቅየት አይወ። አለቡኒ። ዶል ለሐክም መሰለን እለ አርድ እለ እግል ዐድ ፍላን ተሐወ ቤለ ምን ገብእ ኸላስ ትነፈዝ። ቀራር ገይሰ፣ አይወ። ናም። ፖሊሲ መጸከ ወለ ገሌ መጸ ወስጅን ዛት ሐተ አለቡ። ለመሓክም ኡስታዝ ዐብዱረሕማን ለመሕከማት ዳኢመን ያኒ ይምክን አልቦ ብዶል መጽኦም ቀዳያ ሻይክ እበ ዶል መጽኦም፣ ዲብ ኤረትርያ ዲበ ሽማገለ በሉሰ። ግስቶ ለልጅነትኩም ተሕለላ፣ መጅልስኩም ለሕለላ፣ ወበዐዳ ተሐለልኩም ምን ገብእ ዲብነ አቅብለ ልብለከ ለመሕከመት ዛቱ ክምሰል ልትወዴ። ወላሂ ኡስታዝ ዐብደርሕማን አስተምታዕነ፣ ያኒ፣ ብለ ሙቃበለት ለነ ዮም ወነዝወት ሰኔት ዐለት ወነዝወት ተስቂፍየ በሕተ ተልዐለት። ወሹክረን ጀዚለን እብለከ እስከ መጽእ ለብለ በርናምጅ ሓር ከማን ዲቡ እግል ንትረኤ እንሻአላህ። ተፈደል፣ ሹክረን ኡስታዝ ዐብደርሕማን። አላህ ይባርክ። ራድዮ ሰእዮብ። ወለበሽመሀንድስ ዮሐንስ ጆን፣ ናም። ኡስታዝ ዓድል ወኩለ ዙመላእ፣ ሹክረን። አሽኩረክ ከቲር። ሰላም ዐለይኩም ወረሕመቱላሂ ወበረካቱ። ዐለይኩም ሰላም። ዐሰብ አድሊኒ ኒጋተኒ ኮይታይ ዋኔጋ ሐተተን ዲፋለማናታይ እስርዋው ለደራይ ኬዱት ያኒላለታ እስርዋው ለደራይ ኬዱት ያኒላለታ። ዐሰብ አድሊኒ ኒጋተኒ ኮይታይ ዋኔጋ ሐተተን ዲፋለማናታይ እስርዋው ለደራይ ኬዱት ያኒላለታ እስርዋው ለደራይ ኬዱት ያኒላለታ። ኑር በጉድለ ሕቢብታይ አምባሪ ዳይላይ ዕርካይ ኩሉም ንፊዕ ፈና ከዳ። ፈርደኔሮ ዒደን ወዲ ፍረደት ቱራይ አብለ ወን ሚኖካክ አፋትለ ተሒታይ። ዲናና ትሬቡሌ ፈጋን ሑላነ መርሳ ራከበ ጉድንታ ውዲሰኒ ትክራ። ወሐይ ሲሮር ባህሌን እልዲልና ሐራታይ፣ ወሐይ ሲሮር ባህሌን እልዲልና ሐራታይ። ወሐይ ሲሮር ባህሌን ጋዲር ሔለ ባጌ፣ ወሐይ ሲሮር ባህሌን ሕዝበታይ መንዳቅ አሴንታ፣ ሕዝበታይ መንዳቅ አሴንታይ፣ ወልየ ፋኑሱ ረሔና። አሰበድኒኒ ኢቀደኒ ኮይታይ፣ ዋኔከ ሐተተን ኢፋለመነሳይ። እስርዋው ለደራይ ኬዱት ያኒላለታ፣ እስርዋው ለደራይ ኬዱት ያኒላለታ። ኑር መጉትለ ሕቢዳይ አምባሪ ዳይናይ ዕርካይ ኩሉም ንፊቅ ፈና ከዳ። ከደኔሮ ዒደን ወዲ ፍረደ ቱራይ አብለ ወንኪኑከክ አፈትለ ሰሒታይ። ኢነነ ትሬቡሌ ፈደቅ ቱለነ መርሰ ራከበ ጉድንተ ውዲሰኒ ዲክሮ። ወሐይ ሲሮር ባህሌን እልዲልና ሐራታይ፣ ወሐይ ሲሮር ባህሌን እልዲልና ሐራታይ። ወሐይ ሲሮር ባህሌን ጋዲር ሔለ ባጌ፣ ወሐይ ሲሮር ባህሌን ሕዝበታይ መንዳቅ አሴንታ፣ ሕዝበታይ መንዳቅ አሴንታይ፣ ወልየ ፋኑሱ ረሔና። ሀይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ምን ካርጅ እስክ ኤረትርያ ለልአቱ ምዋጥኒን እት መጣር አስመረ መዳየገት ሳድፎም ክም ህሌት ዔማራት ኤሪሳት ምን ዳክል ወጠን ሐበረው። እብ ፍንቲት ውራቅ 2 ምን ምእት አስልየት ለኢጸንሐት ምስሎም አው ለ2 ምን ምእት ታመት ለኢደፍዐው ምን መጣር አስመረ ገልዎም ክም ህለው ለረከብናሀ ሐብሬ ተአፍህም። እበ ሐሽም ለፈግረ ሐዲስ ቀራራት ሸዐብ እንዴ ኢደልዩ፣ ለምን ካርጅ ለመጽኦ ምሳፍሪን እተ ኢሐስበዉ መሻክል ከርዎም ክም ህለው፣ እግል ተስፍያት ወተሕቂቃት እንዴ ቤለዎም፣ አስክ ለኢተአመረ አማክን ነስኦም ክም ህለው ተአመረ። እተ ሐልፈት ሳምን ክመ ሸርሐናሁ፣ እግል ተጃረት ልግበእ ወብዕድ መሳእል እጅትማዕየት ምን አቶብያ እስክ ኤረትርያ ለለአትቃብሎ ኤረትርዪን፣ እት መጣር አስመረ ድቁጣት ሳድፎም ክም ሀላ ዔማታት ምን ዳክል ኤረትርያ ሐበረው ብህላም ክም ዐልና ለልትፈቀድ ቱ። እት ተጃረት ወእስትስማር ለሀላ አብካት እግል ልታይኖ፣ ዲብ አቶብየ ልጁእ ጣልባም ለህለው አዳሞም እግል ልርአው፣ ወምን ድወል ገርብ እግል ህዳይ ለመጽአው ውላዶም እንዴ አትሀደው ለለአትቃብሎ ዋልዴን ወምን ክድመት ለሳርሐው ሸባባት፣ ከለ ምን ረከብኩም ወአያ በጽሐኩም እንዴ ትበህለው፣ እት መጣር አስመራ ተሕቂቃት ገብእ እቶም ክም ሀላ ለትረከበ ከበር ሕቡር ዐለ። ሐቆ እትፋቅየት ሰላም፣ ሕኩመት ፍደራልየት ወጀብሀት ተሕሪር ትግራይ፣ ዲብ ኢትዮጵያ ለዐለ ተእሲር እንዴ ነቅስ ክም ጌሰ ወምስል ርኢስ ውዘራእ ኢትዮጵያ አብይ አሕመድ ለዐለት እሉ ዕላቀት እንዴ ተሐውን ለጌሰት ሐሽም ሻዕብየት፣ ምን ኤረትርያ እስክ ኢትዮጵያ ወምን ኢትዮጵያ እስክ ኤረትርያ ለገብእ ሰፈርያት እብ ዕንሸክ እንዴ ገንሐዩ፣ ሙሳፍሪን ለአትዕብ ክም ሀላ ቱ ለልትሀደግ። እት ዮም 26 ዲሰምበር ሐቆ እዝህር እት እቅሊም ሽማል በሐር አልአሕመር 5.5 ለቅያሰ ሀዘት አርድ ክምሰል ሰምዐት ተአመረ። እለ ሱድፍት ልሌት ሀዘት አርድ ምን አስመረ ሐድ 150 ኪሎ ምትር እተ ለሬመ ባካት ክምሰል ጀሬት ወዲብ 10 ኪሎ ምትር ቁሪና ክምሰል ሳደፈት ወዲብ ምግብ ኤረትርያ ወሽማል ኢቶብያመ ክምሰል ትሰመዐት ልትሀደግ ሀለ። እብ ሰበት እላ ለትረኤት ሀዘት አርድ እት ረአስ አዳም ወሙምተለካት ለጀሬት መደረት ምንመ ይህሌት፣ ሐሽም ሸዕብየት ላኪን አስክ እላ ለገበት ትግበእ ሐብሬ ሃይብ እባ ይሀላ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።